ဆရာကြီးမင်းနိုင်ခါရဲ့မိုးနေမြေအပိုင်း6လူမင်းဦးသည်တရားရုံးမှဆင်းခဲ့ပြီးနောက်ရခင်နေခဲ့သောဗဟန်းဖုန်ကြီးကျောင်းစီသို့ဦးတည်၍ရှောက်လာခဲ့လေ၏သူဤစိတ်၌လည်းယဟန်ဘဝမှလူထွက်၍မူယာနှင့်အိမ်တော်ကြခဲ့သောအဖြစ်ပြက်သည့်အိမ်မက်မက်နေတကဲသို့ရှိနေ၏သို့မဟုတ်ထမင်းလုံးတစ်စီ6ခံရတကယ်သူရှိနေ၏အမှန်စင်စစ်အင်းအောင်ပြိုကွဲသွားသည့်အတွက်စိတ်ပြက်ခြင်းအားငယ်ခြင်းဝမ်းနည်းခြင်းဖြစ်ရမည်စာသူဤစိတ်သည်ပော့ပါလွတ်လပ်ကာပျော်ရွှင်တကယ်သူပင်ရှိနေ၏ဤသို့နှင့်ပင်ဘုန်းကြီးကျောင်းသို့ရောက်သွားလေ၏ဆရာတော်ရှိသူရောက်သွားကဆရာတော်အားဦးချကတော်လိုက်လေ၏ဆရာတော်သည်လူမင်းဦးအားတစ်ချက်မျှလှမ်းကြည့်ပြီးနောက်မင်းလာတာမော်တော်ကားလည်းမပါပါလားဟုမိတော်မူလေ၏ထားခဲ့ပြီဗျာဟုလူမင်းဦးကရှောက်ထားလိုက်ရာဆရာတော်ကဘယ်မှာထားခဲ့တာလဲကားပြက်လို့ဝက်ရှော့မှာထားခဲ့တာလားဟုမိတော်မူပြန်၏ဝက်ရှော့မှာထားခဲ့တာမဟုတ်ဘူးဗျာလင်မယားချင်းအပီးကွဲပြီးဆင်းလာခဲ့တာဗျာဟုလူမင်းဦးကပြန်လဲ၍ရှောက်ထားလိုက်ရာဆရာတော်သည်လူမင်းဦးဟာခြေစုံခေါင်းစုံကြည့်လေထို့နောက်မှမင်းနဲ့ကွာအိမ်အောင်ကြတာမှဘာမှမကြသေးဘူးလင်းမယားချင်းကွဲရတဲ့အိမ်အောင်ကြတာဘာမှမကြသေးပဲအခုလို့ကွဲသွားရတယ်ဆိုတော့အိမ်အောင်ကြီးဆိုတာဘာလဲဆိုတာမင်းအနေနဲ့လိပ်ပတ်လဲဦးမှာမဟုတ်သေးဘူးဟုဆရာတော်ကမိန်တော်မူရာလူမင်းဦးကလိပ်ပတ်လဲမလဲတော့မသိဘူးဗျာလူကတော့ခြာလပတ်လဲသွားပြီဟုပြန်၍လျှောက်ထားလိုက်လေဤထိုကားဆရာတော်ကနှီးစမ်းပါဦးမင်းကဘာဆက်လုံးမယ်လူစိတ်ထဲမှာပြတ်ထန်းတာလေလူပြန်တော့ရဲ့ဟုမေးတော်မူလိုက်လေဤထိုကားလူမင်းဦးကတပြည့်တော်သာသနာပောင်ပြန်ဝင်မယ်ဟုပြန်လဲ၍လျှောက်ထားလိုက်ရာဆရာတော်ဒီလွန်စွာအံ့ဩ၍သွား၏ထို့နောက်ဆရာတော်ကမိမရှိတဲ့ယောက်ျားဖို့သာသနာပောင်ကိုရောက်လာဖို့ဆိုတာအတော်ခက်တာကွာအကျဉ်းချင်းပြောရရင်တော့မိမဟာယောက်ျားတွေအတွက်ရည်တဲကဝဲနေတူတူပဲကွာအဲ့ဒီဝဲဆုပ်ထားရင်လေလက်မထွက်နိုင်တော့ဘူးတံပံနဲ့လည်းမထွက်နိုင်တော့ဘူးစုံစုံနေတော့တာပဲဟိဒါပေမဲ့ဝဲကလည်းနှမျိုးရှိတယ်ကွာဆုပ်ဝဲရှိတယ်လို့မှုတ်ဝဲလည်းရှိတာကိုအခုမိနေတွေ့တဲ့မိန်းမကမှုတ်ဝဲနေတွေ့တဲ့မိန်းမဖြစ်ရမယ်ဒါကြောင့်မိအနေနဲ့ထွက်လာလို့ရတာဟုတ်မိန်တော်မူလေဤဆရာတော်ပြောတဲ့တိုင်းဟုတ်လိမ့်မယ်ထင်တယ်ဗျာဟုတ်လူမင်းဦးကပြန်လဲ၍လျှောက်ထားလိုက်လေဤထိုကဆရာတော်ကဒီတော့လေဒီကြောင်မှာပဲနေဦးပေါ့ကွာ။တန်ရင်းကျွတ်တဲ့အခါမှာရဟန်းငယ်ရှင်ပြူတွေဒီကြောင်မှာရှိတယ်ကွာ။အဲ့တော့ရဟန်းပြန်တက်ပေါ့။ဒီရန်နေပါရင်ပြိခါတွေအတွက်တော့မပူပါနဲ့။ဟုမိန်တော်မူပြန်ဤ။တပြည့်တော့ရဟန်းပောင်ပြန်ဝင်မယ်ဗျာ။ဒါပေမဲ့ဒီမှာတော့ပြန်မဝင်ခြင်းဘူး။တပြည့်တော့ဆရာသမားစီပြန်ပြီးဆရာသမားစီမှာပဲဝစ်ချင်တယ်ဟု။လူမင်းဦးကပြန်လဲ၍လျှောက်ထားလိုက်ရာဆရာတော်ကအိမ်ဒါလည်းကောင်းတာပဲကွာ။တင်ရန်တို့ပြိခရာတို့လည်းငါကစွန့်လိုက်ပါမယ်ကွာဟုမိန်တော်မူပြန်ဤထိုကလူမင်းဦးကတင်ငန်းနဲ့ပြိခရာကိုလည်းတပြည့်တော်အလုတ်လုတ်ပြီးချွေးနှဲစာနဲ့ဝေချင်းနဲ့ဗျဟုမဝင်မရဲပြန်၍လျှောက်ထားလိုက်ရာဆရာတော်ကနှီးစက်မအောင်ကွာမင်းဘာအလုတ်လုတ်တယ်လို့ဘာလုပ်မှာတော့ဟုမေးပြန်လေဘာမှကိုမလုတ်တတ်ပါဘူးဗျာဒါပေမဲ့ကြုံရကြပန်းရရလုတ်ကိုပဲလုပ်မယ်ဗျာအဲ့ဒီကရတဲ့ပတ်စံကိုစုပြီးတင်ငန်းပြိခရာဝယ်မယ်ဗျာဟုလူမင်းဦးကရှောက်ထားပြန်လေထိုအခါဖုန်ကြီးကျောင်းသူရွှေကုန်တိုင်းရက်ွက်ဖက်မှအပတ်စဉ်စွန့်အုပ်လာပို့ရသောစိုက်ကားသမားကိုဘတ်သက်ဆိုသူသည်အနီးအနားတွင်ရှိနေသည်ဖြစ်ရာဒီလိုလုပ်ပါလားငါလူရငါရဲ့အုံနာစီမှာစိုက်ကားတစ်စီးပို့ရှိတယ်နင်းမဲ့သူမရှိဘူးအဲ့ဒါမင်းယူပြီးနင်းပေါ့နေတာတော့ငါ့အိမ်မှာနေပေါ့ကွာငါ့အိမ်မှာပဲထမင်းလာကပေးစားပေါ့ဖြစ်အောင်ကြည့်လို့ပေးပါမယ်ဟုပြောလာရလူမင်းဦးကခင်ဗျားပြောတဲ့အကျံစီကတော့လွန်ကောင်းပါတယ်ဗျာတကူခက်တာကချုပ်ခဆိုက်ကားမနှင်းတတ်ဘူးဗျဟုပြန်ပြီးပြောလိုက်လေဆိုက်ကားနှင်းတာမခက်ပါဘူးငါလူရစပိန်မစည်းတတ်ရင်တင်ရတာလွယ်ပါတယ်နှစ်ညလောက်တင်ပြီးရင်တတ်ပါတယ်စပိန်စည်းတတ်ရင်တော့တင်ရတာခက်တယ်ဆိုက်ကားကလဲတဲ့ပစ္စည်းမဟုတ်ဘူးဤတော့ထိန်းစရာမလိုဘူးစပိန်စည်းတတ်တဲ့သူကအကျင့်ပါပြီးထိန်းတဲ့အခါမှာအဲ့ဒီမှာစိုက်ကားမှောက်တော့တာပဲဟုစိုက်ကားသမားကိုဘသက်ကပြောလေထို့ခါလူမင်းဦးသည်လောစာအတက်၍သွားလေတော့သည်ထို့နောက်သူပြန်သောအခါ၌လိုက်ပါသွားလေတော့ဤ
ลูกไม่รู้ดีช่วยกงนายวันจีมาตามไม่วันจีดูขี้เดียวเตะโบนี่บีพี่แต่กาเตียนนายเลยช่วยกงนายวันจีมาช่วยกงพี่อาสีดูปุยอาดีเลยสิแต่กาเตียนจังยังไม่อู้กงซาดีดูใจอังปุยอาเลยสิสาวอู้ซงสาบีองนาจีเชมบีจู่ตัวดูสปูดันเนี่ยจังมูนนบีงวยเท่าเจเจนเลยทุกจังทำไมลากันเนี่ยเจนนู่นไรตัวกาลีเจสุมิเลยไปรู้เลยลูกจ่อยแห้งใจละกูว่าแต่กาไม่เลีย อาจารย์ลิซ่าสุ่มีเด็กกว่าเอ็ดดี้ว่าตั้งล่าสุดยี่จะย่าพี่ป๊อตีงานไปกี่อาบูเปียจงวีน่าตั้งล่าทับบี้เล่าไรเสียเราก็รูปดั้มวยาบาบีหูลูมิวกับเปียงเชนอมยันทับเปียงเปียงไรเลยทุนี้มาสาวีลูมิวดีใส่กางเกงนี่ข้างในตามหูย่าเป็ดเจมานี่เลยด้วยจันนี่วีตามวยวันจีดูยาไม่มาเที่ยวกับเช้าทัดจีพี่ดูตัวลูกจังเปียวีก็ยังอยู่สี่เลยดีทุนี้มาดี ใส่กางเกงดูจะมีลูกวิ่งลูมิวิไม่น่ากูตีชาจีบีเฮ้อุ้ยยังลูยังลูลูมิวพอลาหูมีอะไรยะลูมิวกะเขาบอกเลยจบลูมิวกะบาเปลือยเลยหูพี่ยังมีอะไรทุ่มไม่มากะไม่เอาแม่ไม่อยู่ละงั้นแม่เขียนเลยแต่ยังงูมูยารู้เนี่ยจู่ๆพี่อาบุไล่เขาหูพี่ไล่เลยลูมิวกะโอ้แม่ไม่บีแม่ไม่บีมูยารู้เนี่ยดูยังน่าเบื่อซาลูเดียแม่เขียนเลยก็ไม่มีบาร์เลยหูพี่ไล่เสียนายเป็น แม่เขียนวันนี้ใส่กางเกงไหนทำมีดาเพี้ยนนี่ลูมิวกาเลยใส่กางเกงสาดเนี่ยเนี่ยพี่คุณรู้ไหมอะสิ่งมันก้าวมาอุกเวหูแม่เขียนวันนี้เปล่าเลยอะลูมิวกาป้ากูสิ่งมันก้าวพี่ตาเลยหูพี่ยังวิไม่ไรเลยทุกคำแม่เขียนวันนี้โอ้ถ้าก็ที่รู้ว่าฉันจะตัดตานี่ละเลยลูกเดียวสิ่งนี้เป็นแม่เล่าเนี่ยตัวยาลูสิ่งมันก้าวพี่ตาอุกเปล่าวะหูเปล่าเลย เขามีอะไรแต่เป็นแม่นารอแม่มาเลยบ้างถ้าเป็นแม่ไม่ใช่เหรอบ้าบุใช่ฉันถามอะไรบ้างน่าสงสารปุ๊บปีร้องฉันถามไหมพ่อพี่รู้เลยจ้ะจงกูใส่กางเกงนี่ละก็ยังมองเปลี่ยนได้ปุ๊บแต่งานไปเขียวสูนี่ละบ้างเป็นแบบนี้ละเนี่ยมองเปลี่ยนไว้ไหมเอริกาจะเป็นปุ๊บปีร้องฉันถามไหมหูเปล่าเลยยังไม่เขียวเองอ่ะโอ้ดีรู้ละเอริกาจะใส่กางเกงนี่มาเนอะดูรูปบ้างไหม มูยาหูเลยลูกค้ายามาบ่ตู้มาเลยที่กาตามไม่ใช่ดาบ่หูพี่อาตาเล่พี่วิพี่ไรเลยนี่ว่าจีบยาเขามีอะไรไม่รู้เนี่ยมูยาหูเลยไม่รู้ใครมาเนี่ยเจ้าใหญ่ลูกอาการเนี่ยยาแรงเวกูเว่เจ้าลูกชิบาร์เลยหูพี่วิพี่ไรเลยอีเจ้าแต่จีพี่อาเมื่อวานนี่ดูเจ้าตัวขนาดแม่เขียนเงาเยาว์ปีหูสุดเด็ดพี่ลูกเมียหูเลยใส่กางเกงเชียบไปเลยดี แม่เขียนเลยเสียงจะเช็คกูทอยู่เว็บแม่มาในหูเปล่ากันเลยอยู่ทั่วตัวเลยดิลูเมียงก็เสียงงูเล่นอยู่เว็บงูคนจะเช็คกับพี่วิ่งเลยตัวแม่เขียนเงาหนีภาษีแม่มาในหูเปล่าเปล่ากันแม่เขียนดีเมื่อวานสิ่งดูเสียงวิ่งเช้าตัวเลยอีทุนาลูเมียงก็ที่มาแม่เขียนหูสกังเว็บคนจะเช็คกูเล่นมาดูเปิดชาวิ่งใส่กางเกงเล่นกันเล่นทั่วเลยด้วย ทุกเช้าหน่อยจะพามาลาดอแลนด์รัวดจีดีลูเมียวีใส่กางเกงใจกันแนววิวีได้ชาไลเลยรออีลูเมียวีใส่กางเกงมาลุ่นเสียงวีแลนด์เบรนค่อยๆกลิ้งจากาแต่ดีเล่ไม่มีอะไรแลนด์รัวก็ต้องมามามูมาหนีวีทรัพย์ที่ตัวพี่ดีทุกชิบยังกูมีลายดอแม่เขียนวันดีก็แลนด์แม่กูใช้มาชาไลเลยดีทุกชิบยังกูมีหน้าหนีป้ามาลุ่มยากาเลยปีลาจ้าพี่ ดาวเองตีเด็ดตัวตุ๊กอ่ะยินเชียงกูจะลีฟงเสียงจ้องจ้าไล่เลยอันนี้น่าสิเที่ยวแก่แม่เราตัวเองได้ไหมลูกแกดูดีตุ้ยหมดรักกูมั่งเท่าไรลูกเมียวก้าพอจริงอ่ะยังงงเสียงจีอีบอกลูน่าท่าหน้าตัวตัวยาวยิ่งปูเลยรอดีมีอะไรจะมียินเชียงอยากชิมยานี่ยังมีอะไรจะไปเลยไม่มีสงสัยอ่ะแม่เขียนว่าก้ามีอุตส่าห์นี่ก้าเนี่ยแม่กูตัวยาวยิ่งเปลี่ยนเลยเจ้าลูกมีอะไรแม่เขียนว่าเปลี่ยนดีมาแม่นายพี่จังว่าเว้ยเปลี่ยนสุดจ้
送家里的母鸭嘎麦给我啊。阿妈麦给我姑妈给叫潘肯啊地比比拉户没理出嘎麦给我啊。嘿嘿麦地不把母娘潘肯啊来户没来呀母鸭嘎。超代级培养那么在嘎的妈姑嘎的问大路的阿姑不还干嘛阿潘肯他呀的阿拉都还对呀没。阿婆来看什么阿妈路飘来的麦给我啊。好的。诶雷罗巴嘎的麦姑飘来的我飘来的嘿。阿泰肯呀的在嘎的妈祖啦。在家都没有路没有都在嘎我啊比西拉给啦。
Tu kemnya, siapa bang piantam lu deh, tengen perik ya bu ya, am saikan ini misu ni dah he. Tu kemnya, tenaz ya gue, biro mai keha, donya ne kau me. Kau cang time ni dah lelang macam tu, mau trap di dua deh, hub makin wengap jual lain bu ya di. Aji cemnya na piat di dua le di. Shankom yo wa ma sai gare miya jibe, moro gare miya jibe, eri dega juwebi duru niya gabi taimi chararo, en oziya wae hu pyo ga, miya lo ima miya ye miya si ja la li ro di. Muya ne mekwe wendi, behen ke tu la yue twa yi, ma gane ntwe lien cho chang pyo bya ya ma ke di, en o lu ye chate te ne di to na, muya, ai ka le me ne hu, pyo la ya, mekwe wendi, ata ta sa sa tong ye twa pi li, pa le me na li, Ari saya kau ngasi lah, meiya mau bi wenai dah tak desi de, ngadiau dia mau, tak de ngaya lau si de. Di mu orang wedo mi lupa ramah jozane, tu makemu. Di bang wedi ya so bi di mu orang lay bane, ni ne cuk tata lom ti kem piatua me. Ku makem wenga jolai de i. Tu kamu ya ka, apan dia we piao piao, wene we lay ma makem wenye. Kau lu mewah kaya bi, macam tahun jalu tuh ada dah tua mama mahu pay, jiro macam orang luar mabo, siapa cipta? Teka. Kau lu mewah ku tiga hari subaroh, macam tahun jalan pemisah lah mama mahu pay, tak jauh muiya ro, macam luang jual mabe, ku pial lain macam wenga. Di lu sole, piyo, ni dengan le tiga empat pay, di lu sole lu mewah peka ngah lain me, ku suka macam wendi lang kaya bi. ก็ลาลีรอยลูเมอูดีเสียงหนึ่งในยันตายตายแต่ที่เรนเนอีแต่ที่ยาตัวขานายสายกาตมาพาเตกูจุยาเลยพาเตกาลูเมอูอากูรู้ยังตายเจ็บหมดรกาแต่ชาลุมหัวกูรู้ยังอดีตไม่เกิดได้ด่าสายกาอาซาสายกาอดีตจะจีองนาโกเวบิเมียเดสายกากูกูยังโอเปโบสุบิสายมาเปลี่ยนขายทาร์เร กูยังสายการ์ดจีอปายยาบีองนาจีมาเปียร์รอยาดมยังเวกูด้วยจีเปียบ่หูเปียร์ไล่ยาลูเมอูกาที่มากูบาดเดบ้าจังเลยลูเมมีเนี่ยเอริสายการ์จงมาจูบูเขมียาจูไลเสียงงาเสียงเขมียาสายการ์จงจูเนเมองนาจีเลยใครหนูจงเบเมหูลูเมอูกาเปียร์เลยทุกข์กูบาดเดกากูรู้แต่ที่เล่นในรูมากูรู้ยังไม่สวยกูไม่แก่เนี่ยมูยาจราลาจีเลย เสียวันนี้เล่นสกายรีบเจ้าจ่าเลยอิงก็เลยรูปเจ้าจ่ารักสุดพาเพื่อนมาจงมาดีบูชิมอวิพยานี่จ่าเลยปงท้าวิ่งก้าวหน้าสกายไปเพื่อมาไปปีรอกูรูแต่ที่ชาลายรูอัดอะไรเว็บบูสูบีมุยากาจงกูมุยง่ายปีตัวเลยหูพยานไล่เลยอะรูเมืองกะป้าเจ้าเลยรูจงกูมันมีเนี่ยมุยายเลยสาวกูจงบีเมเอริงเวงง่ายตัวบีเปลี่ยนไปเลยปะเจ้าเยสไซกา ชิเป็นไงกูเอาเทมาสิครับบุเน่เทชาร์เองเว่ยชิเซงอาเจเน่ตัวแม่ชีเร่เอริปัสสาวกูตุยเดล่ะหูไม่ละยากูบาดเด็กก้าสายการ์ดสีลงจีมัวตัวละกูรู้ยังปัสสาวกูมาจุยบุเอริสายการ์กูเลยเหยียกาตัดดีกันสูบีเต็งตัวลูมาเคารุเว่ยเปลี่ยนทุกปีทาระหูพี่เลยทุกค่ะบาดเจ้าเลยลูกไม่บ้านเน่ เอริไม่เคยสุรากับมุยาสุรายอนเนี่ยจะว่าเป็นเช่นมูตุรกาจงตัวเมลแลนเจ้าเย็นนี่เจริญพิจเดจงมาเรตายน่ะเอริงวิงอาญาโกเปลี่ยนไปเลยปะจงนี่ก้าวหน้าเนี่ยเสียงอาเซมีสายการเปลี่ยนเนี่ยมั้ยหูลูเมียงกามาชีดเองเลยเดินเพี้ยนเปลี่ยนเปลี่ยวไหลเรือตัดดิลูเมียงดีเสียงมาเสียงลาวิพีอีแต่งเงินไปเขียวเวียนด้วยสู้สองท่าโตสายการกาลีมาเลยมรดกได้ขยันเดินเพี้ยนเปลี่ยวสองตัวไปพี ตัวอีนายโยมยามาเลยน่าจะเนบีพี่ตัวอีเช่าจะเพิ่มมาเลยก้าวจ้ามาทักนายโนบีตัวเดียวยังคู่คารีนี่โยนี่โยใส่กางนิ้งเหยียดตัวจ้าน่าลงโยกายาเนบีพี่ก้าวจ้าอโมมาแค่นายโนบีทุกท่านลงโยกายาเนจางกูตัวกูได้ไม่ติดชาบีใส่กางเอาหน้ามามุยารุเวปีท่าตัวใส่กางอธิโกยาเนตพี่เจเนเนบี พี่กูบอกแต่มาเลยสายการ์ดกูเปลี่ยนอะไรอ่ะไอ้กางไปกี่พี่ตัวแต่เปลี่ยนสายการ์ดละสิอปายยาตัวอีทุกจ้ากูบอกแต่อีสายการ์ดกูลูเมียงกับอนาจีเปย์ยุยชูยาเลยกางจ้าเจ้ามาเจ้าไม่ใช่เดียวสายการ์ดกูเปลี่ยนยุยเนียชาเลยลูเมียงดีช่วยกูหน่อยวันจีดีบ้านล่าสาวหูยีท่าตัวสาวอุจิเชื่อเป็นสายการ์ดกูทุ่งชาเลยดี
ထိုချိန်၌မိမကြီးတယောက်ရောက်လာပြီးလင်ဗဟန်းကြားတော်ရကဘုန်းကြီးเจ้าကိုသွားခြင်းနဲ့ဘယ်လောက်ပေးရမလဲဟုမေးလေ၏တကြခွဲပဲယူပါရဲ့ဗျာဟုလူမင်းဦးကပြန်ပြောလိုက်လင်ထိုမိမကြီးကမလန်းမကန့်တွင်ရိတ်ခုန်နေသောမိန်းကလေးတူဘက်သို့လှည့်၍မူရဲ့ဆိုင်ကားရပြီဟဲ့ဟုပြောလိုက်လင်ထိုမိန်းကလေးသည်ဆိုင်ကားနီးသို့အပြေးကလေးလာပြီးဆွေခနဲထိုင်ချလိုက်လေသည်လူမင်းဦးသည်သူ့ဤမျက်နှာကိုငုံကြည့်ပြီးနောက်မူရာဖြင့်မှန်းသိလင်ဒါဘာလုပ်တာလဲဟုမေးလေ၏ဘုန်းကြီးเจ้าကိုသွားဖို့ဆိုင်ကားငားစီတာလေဘာလို့ရမှာလဲဟုမူရာကပြန်၍ပြောလေ၏ထို့နောက်မူရာကကားရှိတယ်လို့ဆိုင်ကားမရှိရဘူးလို့ဥပဒေမှမရှိတာပဲပြီးတော့ဆိုင်ကားစီအောင်တောင်းတဲ့ဈေးကိုမစစ်ဖဲစီးတာပဲခီးတဲ့ကိုရံမလုပ်ပါနဲ့ဟုမချို့မချင်းမျက်နှာဖြင့်ပြန်၍ပြောလေ၏ထို့အခါလူမင်းဦးကတခြားခီးတဲ့တွေကိုတော့ရံမလုပ်ပါဘူးဒီခီးတဲ့ကိုတော့ရံလို့ရမှာပဲလူအပ်ရင်နှစ်ယောက်စလုံးတည်အောင်မော်တော်ကားအောက်ကိုဝင်သိရင်ဝင်ပြစ်လိုက်ရမယ်ဟုပြောလိုက်လင်မူရာကကိုလူမင်းဦးနဲ့အတူတူတရားမယ်ဆိုရင်ပြောနေမှာပါအေးရောလှုပ်လိုက်လေကြာသလားလို့ဟွန်းဟူပီတီတီလေတန်းဖြင့်ပြောလေဤကဲပါမူရာရဲ့တယောက်နဲ့တယောက်ပြည့်ပြည့်စဲစဲဖြစ်ပြီးပြီပဲကိုလန်းကိုရှောက်ပါမင်းနဲ့ကိုမိုက်ကယ်နဲ့ရှောက်ရမယ်လမ်းလဲအနောက်ရှက်မရှိဖြောင်ပြူးနေပြီပဲကိုရှောက်ရမယ်လမ်းကလည်းနှစ်လလောက်စိုက်ကားနှင်းပြီးရင်ဘရိတ်ခရဝဲဖို့ဆရာတော်ကိုလူဖို့ငွေချေးပြည့်စုံသွားပြီးအနောက်အရှက်မရှိဖြောင်ပြူးနေပါတယ်တန်တရာတစ်ဖက်ကန်းအထိဖြောင်ပြူးနေပါတယ်ဘာဖြစ်လို့အနောက်ရှက်ပေးမလဲကွယ်ဟုလူမင်းဦးကပြောလိုက်လေမူရာကအနောက်ရှက်ပေးတော့မဟုတ်ဘူးရှင့်ချစ်စိတ်တွေမုန်းလို့မရလို့ချစ်လို့မုန်းလို့မရလို့ဒါမှမဟုတ်အခုလိုစကားပြောချင်လို့ပါမူရာကိုမိုးစိုးတစ်ပိုင်းမေးမြန်းကြည့်လို့မထင်လိုက်ပါနဲ့ကိုလူမင်းဦးရဲ့မူရာကမိုက်ကယ်နဲ့လက်ထပ်ပြီးဘဝခီးကိုရှောက်သွားရမှာပါတင့်တော်တဲ့ဘဝခီးပေါ်ကိုရွေးတာပါဒါပေမဲ့မူရာရဲ့နှလုံးသားကတော့ကိုလူမင်းဦးရဲ့စိုက်ကားခြေနှင်းအောင်မှာရှိနေပါတယ်နင်းကျင်သလိုနင်းပြီးခြေကျင်သလိုခြေပြစ်ခဲ့ပါမူရာရဲ့နှလုံးသားဟာကြည်ပြုံးပြီးသားပါမှာဟုဆိုကမျက်နှာအိမ်မှာမျက်ရည်များသည်တသွင်သွင်စိကြလာလေသည်လူမင်းဦးသည်စိုက်ကားလက်ကင်ကိုကမ်း၍ကုန်းကုန်းကြီးဂူဂူကြီးဖြစ်နေလေ၏မောင်ကလေမူရပြောတာကိုယုံမှမဟုတ်ပါဘူးမောင်ကိုမုန်းလို့လည်းမရသေးဘူးမေ့ပြစ်လို့လည်းမရသေးဘူးချစ်လွန်းလို့အဝတ်ကိုအတင်းချွတ်ခံပြီးယူခဲ့တာမဟုတ်လားဘယ်တော့ပဲပြောပြောပါလိမောင်ရဲ့စိတ်ထဲမှာတော့တောင်ကြီးမြို့မြရွတ်ဆိုပြလဲမိမသက်စာမူသားတာတည်းလို့ထင်နေမှာပါမောင်နေနဲ့ယုံနာမယုံနာအကြောင်းမဟုတ်ပါဘူးမူရဘလောက်ခံစားနေရတယ်ဆိုတာပြောချင်လွန်းလို့လာခဲ့တာပါဟုမူရကပြောလေသည်ဒီလိုစဉ်းစားရအောင်လားမူရရဲ့မူရကကြုတ်ကိုချစ်တယ်ဒါပေမဲ့မိုက်ကယ်နဲ့ခီးဆက်မှတင့်တော်မှာဖြစ်လို့လက်တွဲခဲ့တယ်မဟုတ်လားအဲ့ဒီလိုပေါ့ကြုတ်ကလည်းမူရကိုချစ်တယ်ပဲထားပါတော့ဒါပေမဲ့ကြုတ်ဘဝကိုရဟန်းဖြစ်နဲ့ဇတ်သိမ်းတာဟာတင့်တော်တယ်လို့ယူဆပြီးကိုလန်းကိုရွေးချယ်ခဲ့တာပဲဒီတော့ကိုလန်းကိုကူလျှောက်တာဟာတဘာဝအကြဆုံးမှာပဲဟုပြောလိုက်လင်းဒီလိုလောက်ပါမောင်ရဲ့ရဟန်းဝင်မယ်ဆိုရင်လည်းသင်္ကန်းပရိခရာလေးတော့ဘဝမှာအထုံးပါရမီလေးပါမူရကိုလူတန်းခွင့်ပေးပါဟုပြောလိုက်လေလူမင်းဦးကအဲ့ဒါတော့တောင်းမှန်ပါရစေမလိုက်ရောတာကိုလည်းစိတ်မကောင်းမဖြစ်ပါနဲ့အတိတ်ထံနဲ့လှုပ်တဲ့ကိစ္စမလို့ပါအဲ့ဒီအတိတ်ထံမပြတ်ချင်လို့ပါဟုပြန်၍ပြောလိုက်လေဒါဆိုရင်လည်းဆိုင်ကားပိုင်မရှိလို့အငားနေနေရတယ်ဆိုတော့ဆိုင်ကားအစ်တစီဝယ်ပေးပါစေဟုမူရာကပြန်ပြောလေ၏တို့ရရင်လူမင်းဦးကဟဲ့အော်ရလဲဒိတ်ထန်နဲ့ပါတယ်မယူပါစေနဲ့ဒိတ်ထန်ပြတ်သွားမှာဆိုလို့ပါဟုလူမင်းဦးကပြန်၍ပြောလိုက်လေ၏နောက်တစ်ပိုင်းကိုဆက်လက်တင်ဆက်ပါမယ်ရှင်ကျေးဇူးတင်ပါတယ်ရှင်ကျမတူတာပါ